မင်္ဂလာပါအခုမြင်တွေ့နေရတဲ့မြင်ကွင်းလေးကတော့မြန်မာထိုင်းနယ်စပ်တနင်္လာကမဲဆိုင်မြို့လေးရဲ့ဖားတက်ရက်ွက်ဈေးလေးမှာကိုဗစ် 19ဈေးသားတွေရှိကြတယ်လို့ဈေးလာတုံးကြရတယ်အင်းအောင်ရှင်မတွေအင်းအောင်ရှင်ထီးတွေလည်းရှိကြပါတယ်အဲ့ဒီလိုဈေးသူဈေးသားတွေကိုရောဈေးတုံးလာကြတဲ့သူတွေကိုပါတူးနဲ့တူးယောဂါမပြန့်ပွားစေကြီးအတွက်ဈေးရဲ့အဝင်ဝမှာကျန်းမာရေးဝန်ထမ်းတချို့နဲ့ပရဟိတအဖွဲ့တွေရက်ွက်အုပ်ချုပ်ရေးအဖွဲ့တွေရတပ်ဖွဲ့ဝင်တွေပါပူးပေါင်းပြီးအေဘီလ15ရက်နေ့ကမှစတင်ပြီးမနက်တိုင်းအပူချိန်တိုင်း
कभा कयोगा सूची गो नाइंगा अंतिती खासी येंसान खासा निया जें टनाइंगा ने टनाइंगा मिमीरु स्वानाइं दलाओ योगा कुसे प्यापाजे मा कावे टासी बोम्या गाले पंद्रह म्यूम्यू मटू कोई भी अच्छा ना निबो म्या गो हुगु तूता अप्ये टेन से पीला या बारे कम्या चीजू म्या जी टेमारे तूता आलों भी अंकिशिंजा बाजी कम्या चनो कुसी तू मामा